ܡܘܚܒ̈ܝ، ܪܒܐ ܦܝܫܠܢ ܒܘܩܪܬܐ ܡܢ ܦܪ̈ܨܘܦܐ ܒܘܬ ܥܠܬܐ ܩܡܘܕܝ ܕܟܗܢܐ ܒܝܘܡܐ ܬܠܝܬܝܐ ܥܠ ܩܒܪܐ ܕܥܢܝܕܐ ܟܐ ܕܪܐ ܡܝ̈ܐ ܘܟܐ ܫܡܛ ܚܕ ܡܐܢܐ ܕܦܚܪܐ ܕܛܝܢܐ ܝܢ ܕܫܘܫܐ ܝܢ ܟܠ ܡܢܕܝ ܕܝܠܗ ܕܫܡܛ ܠܗ. ܓܘ ܝܘܡܐ ܬܠܝܬܝܐ ܕܬܫܡܫܬܐ ܕܥܢܝܕܐ، ܟܗܢܐ ܟܐ ܡܨܠܐ ܨܠܘܬܐ ܥܠ ܡܝ̈ܐ ܕܘܪܕܐ. ܠܐܟܐ ܐܝܡܢ ܕܐܡܪܚ ܡܝ̈ܐ ܕܘܪܕܐ، ܠܐ ܗܘܝܐ ܕܦܝܫܝ ܡܘܦܠܚܐ ܡܝ̈ܐ ܥܝܕܝ̈ܐ. ܟܐ ܦܝܫܝ ܡܘܪܝܨܐ ܡܝ̈ܐ ܕܘܪܕܐ ܕܐܝܬܠܗܘܢ ܪܝܚܐ ܘܒܣܝܡܐ، ܘܕܐܝܬܠܗܘܢ ܕܟܝܘܬܐ ܘܨܦܝܐ ܝܢܐ ܡܢ ܡܝ̈ܐ ܕܫܩܝܬ̈ܐ ܝܢ ܕܢܗܪ̈ܘܬܐ ܕܐܝܬ ܓܘܝܗܝ ܚܒܝܛܐ ܝܢܐ ܦܓܪܐ ܕܩܛܝܠܐ ܘܕܡܝ̈ܬܐ، ܐܢ ܕܚܝܘܢ̈ܐ ܘܐܢ ܕܒܪܢܫܐ. ܐܢܐ ܡܝ̈ܐ ܟܐ ܕܪܝ ܠܗܘܢ ܕܘܪܕܐ ܓܘ ܡܐܢܐ ܕܦܚܪܐ ܘܟܐ ܐܡܪ: ܡܪܝܨ ܝܐ ܡܪܢ ܘܐܠܗܢ ܛܠܘܠܐ. ܛܠܘܠܐ ܝܠܗ قطرات الندى. ܐܢܝ ܕܟܐ ܚܙܚ ܠܗܘܢ ܒܝܘܡܢ̈ܐ ܟܐ ܗܘܝܐ ܡܝܫ ܓܘ ܫܡܝܐ، ܟܐ ܗܘܝ ܒܢܛܪܐ ܢܛܘܦܝܬ̈ܐ ܕܡܝ̈ܐ. ܟܐ ܗܘܝ ܨܦܝܐ ܡܢ ܟܠ ܫܚܬܐ ܐܢ ܛܠܘܠܐ. ܒܐܡܪܐ: ܡܪܝܨ ܝܐ ܡܪܢ ܐܠܗܢ ܛܠܘܠܐ ܡܦܚܢܐ ܕܒܣܝܡܘܬܐ ܕܚܘܒܘܟ ܥܠ ܓܢܐ ܕܪܝܓܘܟ، ܗܘ ܕܕܡܝܟܐ ܝܠܗ ܬܡܐ، ܘܚܠܠ ܠܗ ܡܢ ܕܪ̈ܒܬܐ ܕܚܛܝܬܐ. ܩܡܘܕܝ ܡܝ̈ܐ ܕܘܪܕܐ؟ ܣܒܒ ܡܝ̈ܐ ܝܢܐ ܬܡܝܙ ܘܨܦܝܐ ܘܟܐ ܝܗܒܝ ܪܝܚܐ ܕܘܪܕܐ، ܘܠܐ ܝܢܐ ܣܢܝܩܐ ܕܦܝܫܝ ܬܘܡܙܐ ܡܢ ܛܡܐܘܬܐ ܕܡܝܬܐ ܘܕܚܢܝܩܐ. ܟܐ ܡܩܕܫ ܠܗܘܢ ܟܗܢܐ ܩܕ ܗܘܝ ܐܝܟ ܛܠܘܠܐ ܡܦܚܢܐ ܕܟܐ ܡܪܟܟܝ ܠܙܪܘܥܬܐ ܘܠܒܐ ܕܒܪܢܫܐ ܘܟܐ ܡܕܟܝ ܠܗܘܐ. ܘܐܗܐ ܛܠܘܠܐ ܡܦܚܢܐ ܛܘܦܣܐ ܝܠܗ ܠܪ̈ܚܡܐ ܕܐܠܗܐ ܕܟܐ ܡܦܚܝ ܠܠܒܐ ܕܒܪܢܫܐ. ܘܡܪܝܨܬܐ ܕܐܢܝ ܡܝ̈ܐ ܥܠ ܩܒܪܐ ܒܢܝܫܢܩܐ ܕܨܠܝܒܐ ܝܠܗ ܒܛܘܦܣܐ ܕܚܠܠܬܐ ܕܦܓܪܐ ܫܟܝܒܐ، ܝܥܢܝ ܕܡܝܟܐ، ܡܢ ܕܪ̈ܒܬܐ ܕܚܛܝܬܐ. ܘܐܗܐ ܚܙܐ ܠܗ ܓܘ ܟܬܒܐ ܕܥܢܝܕܐ، ܛܟܣܐ ܕܝܘܡܐ ܬܠܝܬܝܐ، ܨܠܘܬܐ ܕܥܠ ܡܝ̈ܐ، ܦܬܐ ܕ143. ܨܦܝܢܘܬܐ ܕܐܒܗ̈ܬܢ ܟܐ ܡܕܥܝܐ ܠܢ ܕܡܪܝܨܬܐ ܕܡܝ̈ܐ ܒܢܝܫܢܩܐ ܕܨܠܝܒܐ ܥܠ ܩܒܪܐ ܝܠܗ ܐܘܦ ܩܐ ܢܛܪܬܐ ܕܩܒܪܐ ܡܢ ܪ̈ܘܚܬܐ ܒܝܫ̈ܬܐ ܗܠ ܝܘܡܐ ܕܐܬܝܬܐ ܬܪܝܢܝܬܐ ܕܡܪܢ. ܣܒܒ ܪ̈ܘܚܬܐ ܒܝܫ̈ܐ ܟܐ ܥܡܪܝ ܐܘܦ ܓܘ ܒܝܬ ܩܒܪ̈ܘܬܐ. ܚܙܝ ܡܬܝ ܩܦܠܐܘܢ 8 ܓܪܓܐ ܕ28. ܓܘ ܟܬܒܐ ܕܛܟܣܐ ܕܥܕܬܐ ܠܐ ܝܠܗ ܦܝܫܐ ܡܘܕܟܪܬܐ ܒܘܬ ܫܡܛܬܐ ܕܡܐܢܐ ܕܦܚܪܐ ܕܐܝܬ ܓܘܗ ܡܝ̈ܐ. ܐܝܢܐ ܨܦܝܢܘܝܬ̈ܐ ܡܕܘܥܐ ܝܢܐ ܕܡܐܢܐ ܟܐ ܦܐܫ ܫܡܝܛܐ ܩܕ ܠܐ ܦܐܫ ܡܘܦܠܚܐ ܩܐ ܚܕܐ ܥܠܬܐ ܐܚܪܬܐ، ܣܒܒ ܓܘܗ ܦܝܫܐ ܝܢܐ ܡܒܘܪܟܐ ܡܝ̈ܐ. ܘܫܡܛܬܐ ܕܡܐܢܐ ܕܦܚܪܐ ܛܘܦܣܐ ܝܠܗ ܕܦܪܫܬܐ ܕܦܓܪܐ ܡܢ ܪܘܚܐ. ܡܐܢܐ ܕܦܝܫܐ ܝܠܗ ܫܡܝܛܐ، ܠܐ ܚܫܚ ܕܡܢܕܪܫ ܦܐܫ ܡܘܦܠܚܐ، ܘܟܐ ܕܥܪ ܠܐܨܠܗ ܩܕܡܝܐ، ܥܦܪܐ. ܗܕܟܐ، ܐܝܡܢ ܕܪܘܚܐ ܦܪܫܐ ܝܠܗ ܡܢ ܦܓܪܐ، ܦܓܪܐ ܠܐ ܡܨܐ ܕܦܠܚ، ܘܟܐ ܕܥܪ ܠܟܝܢܗ ܩܕܡܝܐ، ܥܦܪܐ. ܟܠ ܡܢܕܝ ܕܡܢ ܥܦܪܐ ܝܠܗ، ܠܥܦܪܐ ܒܕ ܕܥܪ.